ສະບາຍດີພີ່ນ້ອງປ້ອງປາຍສູ່ຜູ້ສູ່ຄົນ, ມື້ນີ້ມາພົບກັບຊ່ອງພໍ່ນ້ອງແຊນດີ້ອີກຄືເກົ່າເນາະ. ນິ້ງຄືຫຼັບ ຂະຫຍັບຄືກິນພີ່ນ້ອງເນາະ. ມື້ນີ້ຊິມາເຮັດຫຍັງໃຫ້ກິນພີ່ນ້ອງ, ມາເບິ່ງເອົາພີ່ນ້ອງ. ເນີ້ຍ ຕຳບັກພິກຮຽບຮ້ອຍ. ມີນີ້ນຳພີ່ນ້ອງ, ໃຫ້ເດົາກ່ອນ. ເພີ່ມຕົວນີ້ຈັກໜ້ອຍ. ມັນອອກຈືດໆ. ເພີ່ມຕົວນີ້ລົງອີກ ມັນຍັງບໍ່ປ່ຽວພີ່ນ້ອງ. ແລ້ວກະໃສ່ຕົວນີ້ພີ່ນ້ອງ ຫອມຫົວໃຫຍ່ ໃສ່ລົງໄປເນີ້ຍ ແລ້ວກະມະເຂືອເທດ ມະເຂືອເທດໄອ້ໃຫຍ່ເດ້. ໃສ່ໝຶກກັບໝູຍໍລົງໄປພີ່ນ້ອງ. ໂອ້ຍ ເລີ່ມແລ້ວພີ່ນ້ອງ ເລີ່ມແລ້ວ ຄືແລ້ວພີ່ນ້ອງ. ມີເຫັດນຳພີ່ນ້ອງ ເຫັດກັບວຸ້ນເສັ້ນ ໃສ່ລົງໄປ. ລູກຊີ້ນພີ່ນ້ອງ ລູກຊີ້ນກໍມີ. ເນີ້ຍພີ່ນ້ອງເນີ້ຍ ດຽວມາຄົນ. ໂອ້ຍ ພີ່ນ້ອງເບິ່ງດູ ຕາແຊບຄັກ. ຕ້ອງຫ່ວງລົດຊາດ ຍຳເອງແຊບເອງ. ເພີ່ມວຸ້ນເສັ້ນອີກໜ້ອຍພີ່ນ້ອງ ໃຊ້ມືຫຍິບເລີຍພີ່ນ້ອງ. ຕ້ອງຫ່ວງຄວາມແຊບ ໃສ່ຫຼາຍບໍ່ໄດ້ ວຸ້ນເສັ້ນອືດ. ສຸດທ້າຍກໍຕົບດ້ວຍຜັກ. ນີ້ພີ່ນ້ອງ ຍຳ ສີມືພໍ່ນ້ອງແຊນດີ້ເອງພີ່ນ້ອງ. ຫາມາລອງເບິ່ງພີ່ນ້ອງ. ແຊບໄດ້ເລື່ອງເລີຍ. ຖົ່ວ ຜັກກໍພ້ອມຮຽບຮ້ອຍພີ່ນ້ອງ. ເສັດຮຽບຮ້ອຍ ມາເດີພີ່ນ້ອງ. ນີ້ແຫຼະເພິ່ນວ່າ ນິ້ງຄືຫຼັບ ຂະຫຍັບຄືກິນ. ໃຊ້ຊ້ອນນຳ ໃຊ້ມືນຳ. ແຊບຄັກ. ຜັກກໍມີຫຼາຍຢ່າງດອກພີ່ນ້ອງ ມີຜັກບົ່ວ ຜັກໄອ້ຫອມປ້ອມຫອມແປ້ມນີ້ແຫຼະ. ເນາະ. ໝູຍໍ. ຢຳເອງແຊບເອງ. ໝົດເລີຍພີ່ນ້ອງ ຢຳເປັນໂຕເລີຍພີ່ນ້ອງ ບໍ່ໄດ້ຫັ່ນບໍ່ໄດ້ຫຍັງ. ລົດຊາດເຜັດ ປ່ຽວ ຫວານ ອອກນົວໆຈັກໜ່ອຍ ແຈ່ວ. ໃສ່ກະລະມັງເລີຍ. ໃສ່ເຫັດນະພີ່ນ້ອງ. ແຊບຫຼາຍຄັບພີ່ນ້ອງ. ໃສ່ລູກຊີ້ນນຳເນາະ. ແຊບຫຼາຍ. ດຽວໃຫ້ເບິ່ງໃກ້ໆ ພີ່ນ້ອງ. ໜວດມັນພີ່ນ້ອງ. ແລ້ວ ສົດນ້ຳພີ່ນ້ອງ. ເອີ້ນໝາກແຕງ ໝາກແຕງຂີ້ໜູ ໝາກແຕງນ້ອຍ ບ້ານເຮົາເອີ້ນ. ເຜັດແລ້ວພີ່ນ້ອງເອີຍ ທັງເຜັດທັງແຊບ. ໝຶກກໍໂຕບໍ່ໃຫຍ່ດອກ ພໍດີຄຳ ພໍດີຄຳເລີຍ. ເຜັດພີ່ນ້ອງ ແຊບ ແຊບຫຼາຍ. ເຜັດ ປ່ຽວ ຫວານ. ເຫັນຜົນເລີຍວ່າ ຈວດຢ່າງດຽວ. ບໍ່ເບິດພີ່ນ້ອງ ເຜັດແຮງ. ກ່ອນອື່ນກະຄລິບພໍ່ນ້ອງຊະດີກະຊິໄດ້ຈົບລົງພຽງເທົ່ານີ້ເນາະພີ່ນ້ອງເນາະ. ຝາກກົດໄລ້ ກົດແຊ ກົດຕິດຕາມ ແຕ່ຢ່າລືມພີ່ນ້ອງ ຢ່າລືມກົດກະດິ່ງ ເພື່ອວ່າພີ່ນ້ອງຈະບໍ່ພາດຄລິບຕໍ່ໄປຂອງພໍ່ນ້ອງແຊນດີ້ເນາະ. ສຳລັບມື້ນີ້ພໍ່ນ້ອງແຊນດີ້ຊິໄດ້ຈົບຄລິບລົງພຽງເທົ່ານີ້ເນາະ. ບາຍບາຍພີ່ນ້ອງ ບາຍບາຍ ສະບາຍ.